ໝາຍສົ່ງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງເສັງຢູ່ຄະອໍ. ວັນມື້ໃດກໍຕົກແມ່ນຢູ່ໃນວັນທີ 4 ເດືອນທັນວາ 11 ປີ 2025 ນີ້ແຫຼະ. ເຂົາໄດ້ຍິບເອົາທັງສາມຫົວຂໍ້ຂ່າວເສທີ່ມາຕ່າງເຖິງນີ້ພີ່ນ້ອງຜູ້ປັນແຮງເຂົາກວ່າຢູ່ຄະອໍ. ຫົວຂໍ້ຂ່າວທີໜຶ່ງ ທັບຊຶກມານປ່ອຍໝາກໃສ່ປອດໄພຕົກວຽງຕີມໍໂສ ມີຄົນຕາຍຫ້າກໍ. ຫົວຂໍ້ຂ່າວທີສອງ ຍ້ອນກາຕໍ່ສົງເປັນເພກຶ່ງກາງເສ ເຈົ້າໜ້າທີ່ໄທ ຕີຫຍັບໄລ່ແຮງການລັກເຂົ້າເມືອງຜິດໝາຍມີເຈັດເກາະໃນເຈວຽງໄຊນາດ. ຫົວຂໍ້ຂ່າວທີສາມ ເຈົ້າໜຸ່ມມັງລາຍຄືເຈົ້າພາບກຽງຕຸງ ດູສຽງສຸດໝູນໃນຄະອໍ. ມາຕັ້ງສຸດໃນເຮົາຂ່າວກັນກໍຖາມດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕາງໄວ້ວ່າ ທັບຊຶກມານປ່ອຍໝາກໃສ່ປອດໄພຕົກວຽງຕີມໍໂສ ມີຄົນຕາຍຫ້າເກາະໃນຈອມກັນຄາ. ຍ້ອນກອງບັນຊາການທັບຊຶກມານເອົາເຮືອບິນເຂົ້າປ່ອຍໝາກລົງໃສ່ປອດໄພຕົກວຽງຕີມໍໂສ ເຈເມືອງຢາງແຫຼງນັ້ນເສ ເຮັດໃຫ້ຕຸ່ມຕຶກຍາກຄົນຕາຍຫ້າເກາະໃນຄົນພື້ນທີ່ລາດນີ້ໜັງໃນ. ວັນທີ 3 ເດືອນໂນເວັມບາ 2025 ມື້ວານໃນ ຍາມກາງໃນໝອກ 7 ໂມງນັ້ນ ທັບກາງຫາວຊຶກມານເອົາເຮືອບິນປ່ອຍໝາກລົງໜຶ່ງລູກໃສ່ປອດໄພຕົກວຽງຕີມໍໂສນັ້ນເສຍ ຄືນເອົາຕະໂດນປ່ອຍໝາກໃສ່ແລ ເອົາກອງລົງຢື້ໃສ່ທຽງຕັ້ງນຳໃນຄົນພື້ນທີ່ເກາະໜຶ່ງລາດນີ້ໜັງໃນ. ມື້ໃນກາງໃນຈຳ 7 ໂມງນັ້ນ ຝົນກໍຕົກເຍົາໝອກກຸມສຸມໄວ້ແລ ເຮືອບິນຈັ່ງມາປ່ອຍໝາກໃສ່ ມີຄົນຕາຍຫ້າເກາະ ໃນນັ້ນຕາຍໜຶ່ງເກາະແຕ່ໂຕມັນເປັນປິດເປັນປອດກວ່າເສັງອໍ. ອັນບາດເຈັບໃນກໍມີທຽງຕັ້ງນຳ ຫັນເຍົາເປັນໃຈອຳດີຈອມເຕ້ໆ ຊຶກມານເຂົາແນ່ຕັ້ງໃຈເຢືອງຈູຄົນເມືອງເສ ເອົາເຮືອບິນມາປ່ອຍໝາກໃສ່ກຸຍ. ທັບຊຶກມານໃນຂຶ້ນໂທຊຶກເຂົ້າລໍຕຶກວຽງຕີມໍໂສ ເຈເມືອງໃນຫົວເດືອນອອກັສ 2025 ນັ້ນມາເສ ໄດ້ເປັນປາງຕຶກກັນຕັ້ງໂຈມລຸກພື້ນກູວັນ ຕື່ຮາວຮຽງມາໃນຄະອໍ. ທີ່ເຈເມືອງຢາງແຫຼງນັ້ນ ກອງບັນຊາການທັບຊຶກມານໃຊ້ຕື້ຕະໂດນປ່ອຍໝາກໃສ່ຕື່ນຳມາເສ ເມື່ອໃນເດືອນອອກໂທເບີປົນມາໃນກໍ ຍ້ອນທັບຊຶກມານເຂົາເອົາຕະໂດນປ່ອຍໝາກໃສ່ແລ ເຮັດໃຫ້ຄົນເມືອງໄດ້ລູ້ຕາຍກວ່າສາມເກາະ ແລະ ບາດເຈັບຫ້າເກາະໃນຄະອໍ. ແຕ່ແລວ່າວາຍເສເຂົາກຶດຕຶກກັນຕັ້ງ TNLA ເຂົາໃນເມືອງໃຕ້ປອດຂອງຍ້ອນນັ້ນ ເຂົາກໍໂທຊຶກ ແລະ ເອົາເຮືອບິນກວ່າປ່ອຍໝາກຕັ້ງເມືອງຢາງແຫຼງ ແລະ ຕັ້ງເມືອງຢາກແຂງໃນຄະເນາະ. ມານເຂົາໄດ້ກໍເຂົາທີ່ໄດ້ໃຈກຶດໄວ້ຕັ້ງໜຶ່ງເສ ຄືນກວ່າຕຶກທຽງຕັ້ງໜຶ່ງຮາວໆແຮງໆ ຈັ່ງນັ້ນຄະ. ສືບເສໃນເຮົາຂ່າວກັນກວາດຖອມດ້ວຍຫົວຂໍ້ຂ່າວທີສອງ ແຕ້ມຕາງໄວ້ວ່າ ຍ້ອນກາຕໍ່ສົງເປັນເພກຶ່ງກາງເສ ເຈົ້າໜ້າທີ່ໄທຕີຫຍັບໄລ່ແຮງການລັກເຂົ້າເມືອງຜິດໝາຍມີເຈັດເກາະໃນເຈວຽງໄຊນາດໃນຈອມກັນຄາ. ຍ້ອນວ່າລົດກາຕໍ່ສົງຄົນເມືອງມານລັກເຂົ້າເມືອງອຳຈອມໝາຍມີ ຫຼຸດຕົກກວ່າໃນຮ່ອງນ້ຳທີ່ໃນເຈວຽງໄຊນາດນັ້ນເສ ເຈົ້າໜ້າທີ່ຕີຫຍັບໄລ່ຄົນລັກເຂົ້າເມືອງເຈັດເກາະ ແລະ ຄົນຫໍກາເກາະໜຶ່ງວ່າໃນຄະອໍ. ກ່ຽວດ້ວຍລອງໃນສື່ຂ່າວໄທບອກໄວ້ວ່າ ເມື່ອໃນວັນທີ 31 ເດືອນ 2025 ມື້ວານນັ້ນ ເຈົ້າໜ້າທີ່ປະລິກໄທໄດ້ຮັບຂ່າວທີ່ຄົນເມືອງດີເກາະໜຶ່ງເຖິງລາດວ່າ ໄດ້ຫັນຊຸມແຮງການລັກເຂົ້າເມືອງຜິດໝາຍມີ ໝົກຊ່ອນຢູ່ໄວ້ຮິມທົ່ງນາໃນເສ ພາຍຕັ້ງເຈົ້າໜ້າທີ່ປະລິກວຽງໄຊນາດ ໂຮມຕັ້ງຝ່າຍພອງງຳເຈວຽງໄຊນາດ ຈັ່ງໄດ້ອອນກັນກວ່າກວດທັດ ທີ່ຮິມໝູ່ແປດເອິງເຈວຽງທຳມາມົນ ວຽງເມືອງເຈວຽງໄຊນາດນັ້ນໃນເຍົາ. ເພື່ອວ່າຝ່າຍເຈົ້າໜ້າທີ່ໄທເຂົາກວ່າກວດທັດດ້ວຍຈຶ່ງໄດ້ຫັນແຮງການຢ້ານເມືອງຜິດໝາຍມີອັນລຸກເມືອງມານມາເຈັດເກາະ ຜູ້ຊາຍສີ່ເກາະ ແລະ ຜູ້ຍິງສາມເກາະ ນຸກໂກກົມໄວ້ເສ ດ້ວຍຜາງຫາງເຈີເຂົາຕົກໃຈໂກເຫ ຕຶກໝົກປຽໄວ້ຢູ່ ແລະ ເຈົ້າໜ້າທີ່ເອົາເຂົາກວ່າຄຸມຂັງໄວ້ ຕາທັດຖາມທີ່ໂຮງປະລິກວຽງໄຊນາດໃນເຍົາ. ຈອມໜັງເຈົ້າໜ້າທີ່ເຂົາໄດ້ທັດຖາມດ້ວຍເຂົາເສ ໄດ້ຮູ້ວ່າ ເມື່ອກາງຄ່ຳວັນທີ 2 ນັ້ນ ໂຈໝອງວິນ ອາຍຸ 36 ປີ ໃນລູກທີ່ພະນະຄອນອະຍຸດທະຍາເສ ເອົາກາມັນມາຮັບຄົນເມືອງມານເຈັດເກາະ ພ້ອມຕໍ່ສົງກວ່າທີ່ນາຍໜ້າຄົນກາງແທງຄັກໜຶ່ງ ອັນເປີຮັບຢູ່ທີ່ຮິມລອຍທີໜຶ່ງ ທີ່ໃນເຈວຽງພະນະຄອນສີອະຍຸດທະຍານັ້ນເສຍ. ພ້ອມມືກາຕຶກຫໍມາຈອມເສັ້ນຕາງລັດນັ້ນ ເພື່ອແຜວເຖິງຕາງກົດງອກສອກນັ້ນ ຄົນຫໍກາອຳຈ້າງກຸມຖິ້ງໄດ້ກາມັນເສ ໄດ້ຕົກກວ່າໃນຮ່ອງນ້ຳຂ້າງຕາງໃນເຍົາ. ວາຍນັ້ນຍ້ອນກາເປັນເພກຶ່ງກາງເສ ຄົນເມືອງມານເຈັດເກາະນັ້ນກໍໄດ້ຜາດເພກັນເສ ປາຍກວ່າແມບຈອມຜັງຕົງນາ ຕາເປີກາລຳເມີມາຮັບແທງເສຍ. ໂຈໝອງວິນ ຄົນຫໍການັ້ນໄດ້ບາດເຈັບທີ່ຫົວ ແລະ ເອົາກວ່າຢົດຢາທີ່ໂຮງຢາເຍົາວ່າໃນຄະອໍ. ລົດກາມັນກໍໄດ້ລຸກກວຍໄວ້ ແລະ ເຈົ້າໜ້າທີ່ໄດ້ເອົາກວ່າໄວ້ທີ່ໂຮງມີລົດກາວຽງໄຊນາດໃນຄະ. ເຈົ້າກາໂຈໝອງວິນຍອມຮັບວ່າມັນເຮັດການທີ່ພະນະຄອນອະຍຸດທະຍາເສ ມາຮັບຕໍ່ສົ່ງແຮງການຜິດໝາຍມີ ລູກທີ່ເຈວຽງໄຊນາດກວ່າອະຍຸດທະຍາ ໄດ້ກາຈ້າງໜຶ່ງເກາະລະ 900 ບາດວ່າໃນຄະອໍ. ນາຍເອກະລາດ ນາດທອງ ຜູ້ກອນເຈວຽງເມືອງໄຊນາດ ລາດວ່າ ພ້ອມຜິວມວຍແຮງການຜິດໝາຍມີໃນ ພາຍຕັ້ງເຈົ້າໜ້າທີ່ປະລິກເຈວຽງໄຊນາດ ໄດ້ສືບລົງມືເຮັດສ້າງລົງກວດທັດກວ່າ ເພື່ອຕາທີ່ເອົາເລື່ອງຄົນເຈີກ່ຽວຂ້ອງ ແລະ ສືບຊອກຫາຊຸມນາຍໜ້າປະຈາກ່ຽວຂ້ອງການຕໍ່ສົ່ງຄົນຢ້ານເມືອງຜິດໝາຍມີກວ່າແທງ ແລ້ວກໍທີ່ຮ່າງແຮນລາຍຕ່າງເພື່ອຕາທີ່ເອົາແຮງການຜິດໝາຍມີ ອັນຕິຫຍັບໄດ້ເຈົ້ານັ້ນ ສົ່ງປອກເມືອຄືນບ້ານເມືອງເຂົາວ່າໃນຄະອໍ. ມື້ຫຼຽວນີ້ກໍທີ່ໄດ້ວ່າເງົາລາຍການບ້ານການເມືອງເມືອງໄທນີ້ກໍມັນອຳເໝືອນໜັງກູປອກຄະເນາະ. ມັນກໍຖືກຊຸກຊັກຫຍຸ້ງຍາງໄວ້ຢູ່. ສັງວ່າພີ່ນ້ອງເຂົາທີ່ກວ່າທາງໃດໃນກໍໃຫ້ຟັງສະຕິກັນນຳໆຄ່ະ. ສືບເສີໃນເຮົາຂ້າ ອອນກັນກວ່າຖອມໂດຍຫົວຂໍ້ຂ່າວທີສາມ ຂ່າວມອງໃຈຈອມກັນຄ່ະ. ເຈົ້າໜຸ່ມມັງລາຍຄືເຈົ້າພາບກຽງຕຸງ ລູ້ສຽງກຳສຸດໝຸນໃນຄ່ະອໍ. ເມື່ອໃນວັນທີ 1 ເດືອນໂນເວັມບາ ເດືອນ 12 ໝາຍ 12 ຄ່ຳ ປີໄຕ 2119 ນີ້ ເຈົ້າໜຸ່ມມັງລາຍກໍມີນ້ຳໃຈຮັກເຈີເຄີເສ ຍາມເຂົ້າຫາບການເຈີຈາດເປີດຕາເອົາເມືອງໄຕລວດແລ້ວກ່ອນຂໍນັ້ນ ໄດ້ລູ້ສຽງກຳສຸດໝຸນກວ່າ ເມື່ອພອງອາຍຸ 79 ປີ ວາງທີ່ໂຮງຢາຫຼວງວຽງກຽງຮາຍ ຈຶ່ງໄທໃນຄ່ະອໍ. ຈຳໜັງໄດ້ຮູ້ຈອມພີ່ນ້ອງເຈົ້າໜຸ່ມມັງລາຍລັດນີ້ແຕ່ ຍ້ອນຕັ້ງເປັນຄົນອາຍຸໃຫຍ່ ແລະ ເຈົ້າໜຸ່ມໄດ້ສຽງກຳສຸດໝຸນກວ່າແລ້ວ ມື້ຫຼຽວຄາບໂຕເຈົ້າໜຸ່ມ ແລະ ເອົາກວ່າໄວ້ວາງທີ່ວັດກາສາ ເອີງເມຈັນ ວຽງເມຈັນ ເຈດວັນກຽງຮາຍ ແລະ ທີ່ຮຽນຮູ້ຮຽນຕານປັນເສ ທີ່ປົນຄາບໂຕ ໃນວັນທີ 6 ເດືອນໂນເວັມບາ 2025 ໃນວ່າໃນຄ່ະອໍ. ເຈົ້າໜຸ່ມມັງລາຍເກີດທີ່ວຽງລອກຈອກ ເມື່ອປີ 1946 ເປັນລູກຊາຍເຈົ້າແກ້ວເມືອງ ເຈົ້ານາງຈິງເມຍ ປູ່ເຈົ້າເປັນເຈົ້າກ້ອນແກ້ວ ອິນທະແຫຼງ ເຈົ້າພາຫຼວງກຽງຕຸງ. ເຈົ້າໜຸ່ມທີ່ໜ້າເຮືອນຈອມນາງຈັນຫອມ ໄວ້ມາ ແລະ ເປັນຫໍເປັນເຮືອນຈອມແທງນາງນ້ອຍໃນແລ້ວ. ຄາວທາງການເຈີຈາດຈ້ຳ ເມື່ອປີ 1973 ເຈົ້າໜຸ່ມມັງລາຍໄດ້ເຂົ້າຮ່ວມການລຸກຟື້ນໃນທັບຈຶ່ງໄຕຮ່ວມຮອມ SUA ມີຊັ້ນເປັນຂຸນຫານ. ປີ 1974 ເປັນຊັ້ນຂຸນຊຶກໃນທັບເຈົ້າພາຫຼັງ. ປີ 1976 ເປັນຊັ້ນຂຸນຊຶກຫຼວງ ຮັບເປັນຜູ້ກອນຫ້ອງການໂຮງຈັກ. ປີ 1978 ເປັນຜູ້ກອນຫ້ອງການໂຮງຈັກ ແລະ ໂຮງພິມສອງຫ້ອງການ. ປີ 1984 ເປັນຜູ້ອ່ອນຫົວຈຸມ SUA ກວ່າກັບສືບຈຸມຢາງແຫຼງ KNPP. ປີ 1985 ເປັນຜູ້ກອນໂຮງຈັກທີ່ປຽງຫຼວງ ເມື່ອປານ TRC TRA. ປີ 1988 ເປັນຜູ້ກອນໂຮງຈັກທີ່ຫົວເມືອງປານ MTA. ປີ 1996 ທັບຊຶກເມືອງໄຕ MTA ວາງກອງກາງບັນທັບຊຶກມານເສ ເຈົ້າໜຸ່ມມັງລາຍອຳຍອມວາງຈອມ ແລະ ອອກລືເຊົາທີ່ເມືອງລາວ. ເຖິງປີ 1998 ໄດ້ຄ້າຍເຂົ້າຢູ່ໃນຈຶ່ງໄທຕໍ່ເຖິງປີ 2025 ໃນ ໃນຢູ່ຍາວ. ລອງເຈົ້າໜຸ່ມມັງລາຍຄືເຈົ້າພາບກຽງຕຸງ ລູ້ສຽງກຳສຸດໝຸນໃນ ຜູ້ໃຫຍ່ຄົນຫຼວງໃນໝູ່ຈຸມຂອງເສວຂຶ້ນຈຶ່ງໄຕ RCSS ໄດ້ຮັບຮູ້ຍິນຈອມແລ້ວ ເປັນໃຈອຳດີຈອມພີ່ໆນ້ອງໆ ອັນກຶດຕາງເຮືອນຢູ່ໃນຄ່ະອໍ. ລື່ນສຸດມາ ຂອບໃຈຢ່າງນຳເຖິງພີ່ນ້ອງເຂົາເຈີນເປັນຜູ້ຕຽມຂ່າວ ແລະ ຜູ້ຖອມຂ່າວທັງໝົດທັງສິ້ນ ໃຫ້ຢູ່ດີກິນຫວານ ກະເຢັນເຊີສາໂຕໃຈສອງເປິງ ລອດພີ່ລອດຫຼານເສກຳຄ່ະອໍ. ເໝີສູງຕາງເສັງຄ່ະ.